सतर कारण जीवन देवा को पड़े ना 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 हे भगवान कौन ना ना भल तो पाई जीवन तो देवी हेले मते मरीबा को भारी भय लगे कहीं कुआड़े गला आसबे ए मो मारुछु ए मो मारुछि आसबनी केमिति लोक जाने आसबनी एठी मन देख तलक ओल्ही आसल हाँ तुम गोटा कछि ए हाँ मो त मारुथिले मते कण बडा खिला काहे ना मु तुमको बहुत भल पाए तमे हाँ पुणी मते अरे हाँ तुमको माग हेते बेला मारी भी बोलकू तमे मारी जा सोरी जा बोली कहला अरे प्रेम से गौछली सेटा मु प्रेमर परीक्षा करथि परीक्षा करथिला हे भगवान देखो कि तुम तुमको जमा भला पाएना तुमको थट्टा कली बोली तुम मो पर रागी छन अले सुरभि कौन राग नीलो सजनी पास टिके आसी देख अभिमान करनी थरुटिए चाही देख नीलो सजनी आसे टिके आसी देख अभिमान करनी थरुटिए चाही देख नीलो सजनी पासे टिके आसी देख अभिमान करनी थरुटिए चाही देख भल पाई दिए कहा को ठकी भल पाई दिए कहा को ठकी मुनु है गोते प्रेमिका मुनु है गोते प्रेमिका नीलो सजनी पासे टिके आसी देख अभिमान करनी थरुटिए चाही देख तुम कौन सतर मत भूली जीव आलो सुरभि तुम मत के भूली पारिबनी निश्चय भूली जीवी आलो भूली जीवी भावुच केबे भूली पारिबनी चाली जीवी कहूच चाली जाई पारिबनी भूली जीवी भावुच केबे भूली पारिबनी
ଚାଲି ଯିବି କହୁଛ ଚାଲି ଯାଇ ପାରିବନି ବାନ୍ଧି ରଖିଛି ଗୋ ପ୍ରେମ ଡୋରି ମୋର ବାନ୍ଧି ରଖିଛି ଗୋ ପ୍ରେମ ଡୋରି ମୋର ଦୋଷ ମୋର କ୍ଷମା କର ସୁମନ୍ତର ଏହି ଗୀର ରାଗନିଲ ସଜନି ପାଖେ ଟିକେ ଆସି ଦେଖ ଅଭିମାନ କରନି ଥରୁଟିଏ ଚାହିଁ ଦେଖ ଏ ତମେ କ'ଣ କରୁଛ? ପ୍ରେମ କରୁଛି ପ୍ରେମ କ'ଣ ଏମିତି କରାଯାଏ? ଆଉ କେମିତି ସେ କରାଯାଏ ପ୍ରେମ ତ ଆଗ ପଟି କରାଯାଏ ଏମିତି ତମେ ତ ଏମିତି ପ୍ରେମ ସେ ପ୍ରେମଟା ତ ତୁମକୁ ଜଣା ଅଛି ଆଗରୁ ବୁଝିପାରୁଛ ତ ଆରେ ଯଦି ଏ ସମୟରେ ତୁମେ ରାଜି ନ ହବ ତା ସହିତ କହୁଛି ମୁଁ ଚାଲିଯିବି ମୋର ଚାଲିଯିବା ହଁ ଇମାମ କେତେ ଖୁସି ଯାଅ ଯାଅ ତାହେଲେ ଠିକ ଅଛି ରାସ୍ତା ପୁରା ଖୋଲା ପଡ଼ିଛି ଯାଅ ଆଉ ତୁମେ ମଧ୍ୟ ଚାଲିଯିବ ମୁଁ ବୁଝିପାରୁଛ ଯୁଆଡ଼େ ଗଲେ ତମର କ'ଣ ଯାଉଛି ଯାଅ ତମେ ଯାଅ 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 ଏ କ'ଣ ପାଇଁ ମୋତେ ଡାକିଲୁ ହଁ ଡାକିଲି ତମକୁ କାହିଁକି କାହିଁକି ନା ତମେ ଚାଲି ଯାଉଛ ହଁ ମୁଁ ତ ଏମିତି ନଥିଲି ତମେ ପଦେ ଟିକେ କହିଲାରୁ ଏମିତି ଚାଲି ଯାଉଛ ହଁ ତ ତମେ ମୋତେ ବହୁତ ଭଲ ପାଅ ହଁ ସତରେ ଆରେ ହଁ କେତେ ଭଲ ପାଅ ଆରେ ହଁ ଜହ୍ନ ଯେମିତି କଇଁକୁ ଭଲ ପାଏ ହଁ ଫୁଲ ଯେମିତି ଭଁରକୁ ଭଲ ପାଏ ଆରେ ହଁ ମୁଁ ମଧ୍ୟ ଠିକ୍ ତୁମକୁ ସେମିତି ଭଲ ପାଏ ସତରେ ହଁ ଓ ବାପରେ ବାପ ଭଲ ପାଏ ହେଲେ ତମେ ଯେତିକି ମୋତେ ଭଲ ପାଅ ନା ହଁ କହିବି କୁହ ନା ତମେ ଯେତିକି ମୋତେ ଭଲ ପାଅ ହଁ ତାଠୁ ଅଧିକ ମାନେ ତାଠୁ ଅଧିକ ଅଧିକ ହଁ ମୁଁ ତମକୁ ଭଲ ପାଏ ସତରେ ହଁ ତାହେଲେ ଏଇ ହଁ ଆଜି ମଧୁର ମିଲନଟା ଆସିছিল ହଁ ତାହେଲେ ଗାଇଯିବ ଏକ ମଧୁବର ସଙ୍ଗୀତ ତା ପୂର୍ବରୁ ମୋ ହାତରେ ହାତ ରଖି କଥା ଦିଅ ତମେ କେବେ ମୋତେ ପର କରିବନି ଆରେ ହଁ ମୁଁ ତୁମ ହାତରେ ହାତ ରଖି କହୁଛି ଏ ଜନ୍ମ କ'ଣ ଜନ୍ମ ଜନ୍ମ ପର୍ଯ୍ୟନ୍ତ ମୁଁ ତୁମ ହସ୍ତ ଛାଡ଼ିବିନି ସତରେ ହଁ ତାହେଲେ ଚାଲ ଗାଇଯିବ ଆଉ ବିଳମ୍ବ କରିବାନି ଏ ହଁ ଶୁଣୁଛ ହଁ ଆଜି ବିକି ଦେଲି ମନା ହଁ ତ ଆମ ସପନ ହେଲା ପୂରଣ ସତରେ ସପନ ଆମର ପୂରଣ ହୋଇଲା ସାତ ଜନମ ମିଳନ ସାତ ଜନମ ମିଳନ ଆଜି ବିକି ଦେଲି ଏ ମନ ଆମ ସପନ ହେଲା ପୂରଣ ଆଜି ବିକି ଦେଲି ଏହି ମନ ଆମ ସପନ ହେଲା ପୂରଣ ସପନ ଆମର ପୂରଣ ହୋଇଲା ସପନ ଆମର ପୂରଣ ହୋଇଲା ସାତ ଜନମ ମିଳନ ସାତ ଜନମ ମିଳନ
गला नई नई चंद्रमा आसिला चाउची रातिर तेज खेस देला बिधई गला नई नई चंद्रमा आसिला चाउची रातिर तेज खेस देला बिधई मन तुझे पाखे आसी जिए खाऊ जेते दूर प्रेम आगरे सबु निजर जिए खाऊ जेते दूर प्रेम आगरे सबु निजर निजर होइले परत न थाए निजर होइले परत न थाए देखै तू मत गिरा देखै तू मत गिरा केते दिन बीतीगला एही कारागार रे तेणे मो पो सागर आसी पहुंची जाइथिबो घरे मो प्राणप्रिया रुक्मणी कथा मते भारी मन पडुछि हेले कोन करिबी कपाल लिखन के करिबो आन हे मा बनदेवी तू मते साहस दे मा जेमिति मो प्राणप्रिया ओ सागर को सब सत कथा कहि पारिबी तू मते साहस दे मा तू मते साहस दे कि पाप कलू के विधि जाने से पई मिलुछ शास्ति कि पाप कलू के विधि जाने से पई मिलुछ शास्ति निज धगिनी पर करिए निज धगिनी पर करिए हाथ गुटिए खुनी ये परण माला सच सिर दौड़ी ये परण माला सच सिर दौड़ी समय तो बेले बेले सतरही गला पत्थर तले
सतरही गला पत्थर तले सतरही गला पत्थर तले सतरही गला पत्थर तले सतरही गला पत्थर तले सतरही गला पत्थर तले এই তো ଆମ ସେଇ କାରାଗାର এই କାରାଗାରରେ ମୋ ପାଇଁ ମୋ ନିଜେ ମହାରାଣୀକୁ ହତ୍ୟା କରିଥିଲି ଆଉ ମହାମନ୍ତ୍ରୀ ବିଶ୍ୱଜିତ ଏହି କାରାଗାର ଦଣ୍ଡରେ ଦଣ୍ଡ ପାଉଛନ୍ତି। ଆଜି 15 ବର୍ଷ ବିତିଗଲା ମହାମନ୍ତ୍ରୀକୁ ଏହି କାରାଗାର ଦଣ୍ଡରେ ଦଣ୍ଡ ପାଉଛନ୍ତି। ଆଜି ମୁଁ ମହାମନ୍ତ୍ରୀଙ୍କୁ ମୁକ୍ତ କରି କାରାଗାର ରାଜ ଉଆସକୁ ନେଇଯିବି। ମହାମନ୍ତ୍ରୀ ବିଶ୍ୱଜିତ ମହାରାଜ ମୁଁ ଆଜି ଆସିଯାଇଛି ତୁମକୁ ମୁକ୍ତ କରିବା ପାଇଁ। ଆଜି ତୁମେ ଏହି କାରାଗାର ଦଣ୍ଡରୁ ମୁକ୍ତ ହେଇଗଲ ମହାମନ୍ତ୍ରୀ। ଏବେ ଯିବା ମହାମନ୍ତ୍ରୀ ବିଶ୍ୱଜିତ। ତେବେ ଠିକ ଅଛି ମହାରାଜ। ମୋ ପାଇଁ ତୁମେ କେତେ କଷ୍ଟ ଝଡ଼ ଝଞ୍ଜ ଏହି କାରାଗାରରେ ତୁମେ ଦିନ କାଟିଛ। ଚାଲ ମହାମନ୍ତ୍ରୀ। हसिबार मिछ अभिनय कले लुहबी रहिबल छी हसिबार मिछ अभिनय कले लुहबी रहिबल छी एमिति जीवन जीवर बोधे एमिति जीवन जीवर बोधे मन तो हुए ना किसी तू घर कांदीबू ना सुखर कांदीबू तू घर कांदीबू ना सुखर कांदीबू অজয় এ ফের প্রথম অপমান রচুয়ার সৃষ্টি করিছাই এ ফের প্রথম অপমান রচুয়ার সৃষ্টি করিছাই সেই মন্ত্রী টাকা আর সেই রাজা কুমারী সুরভি খাও কেবে বে ছাড়িবনে ও প্রতিশোধ তো নিশ্চয় নেবে সেই রাজা কুমারী সুরভি উপরে তোর সাথে ভেবে যে খারাপ করে দেবে যাই এই সমাজ মুহ দেখাই পারিবনি এই সমাজ এই দুনিয়ার মুহ দেখাইবাকু তাকু লাজ লাগিব রাজা কুমারী সুরভাই ও কথা নেওয়ারে সে বহুত বড় ভুল করে দেয় এবার প্রতাপ को से जाने नहीं
হেবের প্রতাপ চাহিলে কোন করি পারে অকন নাহে ও তো জীবনটাকে বরবাদ করে দেবে পুরা পর্ব তো জীবনটা পুরা পরে বরবাদ করে দেবে ও পুরা পড়াই তোর জীবন বরবাদ ও হাতরে बोलो हरे बोलो हरे बोलो हरे नमस्कार बंधु नमस्कार कौन हला के बंधु खाली बर्बाद करी देवी बर्बाद करी देवी हाउ হ্যাঁ সেই রাজা কুমারী শুনবে কও ও বরবাদ করে দেবে পুরা পড়াই বরবাদ कौन कहले के बंधु नाना केमिति जानिल मो भाणजी सुरबी को नाना केमिति जानिल मो भाणजी सुरबीटा को এই রাজাকে পহঞ্চাও তো সেই তোমার দেখা হয়েছিল হও সে মো কথাকে অমান্য করে চালিয়ে গেল সেটাই তো জীবনটাকে মো বরবাদ করে দেবে ना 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 बंधु ना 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 बंधु नारी हत्या महापाप बंधु এই কথা কইবা পাই মু তম পাখকু চলিকি আসুଥିଲି না সুরবি হଉଛି ମୋର ବାଣନ୍ଦୀ এই ମୋ ହାତ ମୁଠାରେ ଅଛି তাহলে তো খেলটারে জমে যাব বন্ধু হ্যাঁ বন্ধু তো জীবনটাকে বরবাদ করে বেড়াই ক্ষমতা বর সহজ হয়ে গলা না বন্ধু জীবনটা বরবাদ করিবার নাই যেমিতি হেলে ମୋ ଭାଣଜୀଟାକୁ ତମେ ବାହା ହେବାକୁ ପଡ଼ିବ ନା পথে পাঠির কথা ভেবে যাই ভাই কোন তার মুন্ড অলগা করতে দিবে କଣ ହେଲା କି ବନ୍ଧୁ କଣ ହେଲା କି ତମକୁ ଟଙ୍କା ଦରକାର ନା টঙ্কা দরকার মানে ମୁଁ ତମକୁ ଟଙ୍କା ଦେବା ପାଇଁ ଆସିଥିଲି ମୋ ଭାଣଜୀଟାକୁ ତମେ ବାହା ହେଲେ ମୁଁ ତମକୁ ଟଙ୍କାଟା ଦେବି ନା ও বাড়ি যে বা হলে মতে টঙ্কা দেব হ্যাঁ বন্ধু যেতে ବନ୍ଧୁ ଆପଣ ଯେତେ ଟଙ୍କା କହିବେ ମୁଁ ତମକୁ ସେତେ ଟଙ୍କା ଦେବି ନା কেতে টঙ্কা দেব মতে 5 লক্ষ 5 লক্ষ ঠিক ଅଛି ବନ୍ଧୁ ଆପଣଙ୍କୁ ମୁଁ 5 ଲକ୍ଷ ଟଙ୍କା ଦେବି 5 লক্ষ টঙ্কা দেব ହଁ ବନ୍ଧୁ তাহলে বউ নিশ্চয় তাকে বাহা হবে ବନ୍ଧୁ তাকে বউ নিশ্চয় বাহা হবে পয়সা পাইতা বউ ওড়িশা হরি দউছাই কত মথারাই সিন্দুর যাই পারে বলে আরে ছাড়া মতে কর বোকা ভাবুছি বোকা কর বোকা ভাবুছ সে মতে কাইকি বাহা হবে ବନ୍ଧୁ ମୁଁ କାହିଁକି ଅଛି ନା ନା ମୁଁ କାହିଁକି ଅଛି ରାଜାଙ୍କ ଘରକୁ ଯାଇ ରାଜାଙ୍କ ସହିତ କଥାବାର୍ତ୍ତାଟା ହେଇ ତମ ସହିତ ମୁଁ ସେଟିଂ କରିବି ନା তাহলে তুমি বাহা করাইব তুমি সংখ্যাটা আমি দেব তুমি হ্যাঁ তাহলে কামটা হেলা ভাবে দিও বন্ধু কামটা হয়েগলা ভাবে নিও বন্ধু হে বন্ধু বন্ধু আজি তুমি মতে সে কথা কহিছ বন্ধু মানে ও তম কথা জানি পারুছি বন্ধু କଣ ହେଲା କି ବନ୍ଧୁ তুমি চাহুছ না এই রাজ সিংহাসন ଓହୋ ବନ୍ଧୁ ମତେ ତ ଭାରି ଇଚ୍ଛା ଲାଗୁଛି ରାଜ ସିଂହାସନରେ ବସିବାକୁ ଆଉ ସେଇ ପ୍ଲାନ୍ଟା ତୁମେ କରି ଚାଲିଛ ହଁ ବନ୍ଧୁ ସେଥିପାଇଁ ମୁଁ ତମ ପାଖକୁ ଦୌଡ଼ି ଦୌଡ଼ି ଆସିଛି ନା ତାହେଲେ ମୋ କାମ ସରିଲା ମାତ୍ରକେ ମୋ ହାତରେ ଆସିବାର ଅଛି ପଇସା ଦେବି ଟଙ୍କାଟା ଦେବି ବନ୍ଧୁ ଆଉ ଯଦି ପଇସା ନ ଦିଅ ତୁମକୁ ବି ମାରିଦେବି ବନ୍ଧୁ ହଁ ଠିକ ଅଛି ବନ୍ଧୁ ମତେ ମାରିଦେବ ବନ୍ଧୁ ମାରିଦେବ ହଁ ବନ୍ଧୁ
ଯେମିତି ହେଲେ ମତେ ରାଜ ସିଂହାସନ ଟିକେ ବସିବାକୁ ପଡିବ ନା ନିଶ୍ଚୟ ବସିବାକୁ ଭାଇ ଏଇ ରାଜ ସିଂହାସନରେ ହଁ ବନ୍ଧୁ ହଁ କାମଟା ହେଲା ମାତ୍ର କହି ତମେ ହେଇଯିବ ରାଜା ତା ଝିଅଟାକୁ ଯଦି ତମେ ଚାହୁଁଛ ମତେ ବାହା କରେଇବାକୁ ଯଦି ବାହାଟା ହେଇଗଲା ତାହେଲେ ତମେ ହେଇଯିବ ଏ ରାଜ୍ୟର ରାଜା ହଁ ବନ୍ଧୁ ଆରେ ବନ୍ଧୁ এই রাজা সিংহাসনକୁ মতে লোভ ନାହିଁ ସେଥିପାଇଁ ତମେ ହେବ ଏ ରାଜ୍ୟରେ ରାଜା ଆଉ ମତେ ମୋ ପଇସାଟା ଦେଇଦେଲେ ମୁଁ ଚାଲିଲେ ମୋ ରାସ୍ତାରେ ହଁ ବନ୍ଧୁ କିନ୍ତୁ ବନ୍ଧୁ এই রাজ্য চালিব তোমার এই রাজনীতিরে আহা বল্লহরি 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 না বন্ধু কଣ কହୁଛି ଶୁଣିବ বন্ধু রাজ্য রাজ্য চালিব তো রাজনীতিরে বন্ধু রাজ্য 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 চালিব তো রাজনীতিরে রাজা হবি বন্ধু ଏ ବନ୍ଧୁ ବନ୍ଧୁ ଆଉ ଗୋଟେ ଜିନିଷ କରିବାକୁ ପଡ଼ିବ କଣ ବନ୍ଧୁ କୁଟ କପଟ କରିବ କୂଟନୀତି ଆଚରିବ ହଁ ବନ୍ଧୁ କୁଟ କପଟ କରିବ କୂଟନୀତି ଆଚରିବ ମଦ ମାଉ ସେ ସଦା ଥିବେ ମାଟିରେ ରଜ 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 ଚାଲିବ ତ ରାଜନୀତିରେ हे बंधु तापर कौन हो जानिछ କଣ ବନ୍ଧୁ राजा हेब से बकारी होई बदी न भिकरे राजा हेब से बकारी होई बदी न भिकरे कर परे चालू थिबे मुहिरे रज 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 चाली बत रज नेतिरे